ଆସିକି ଗାତ ମୁଦ୍ଦାନ ଦର୍ଶାଏ। ଫୁଲ ଧାରି ମଧ୍ୟ ଏକା ଦେଖନ୍ତୁ, ଫୁଲ କେମିତି ଧରି କେମିତି ନେବି କିଛି ନେଇ। ଏଠି ତ ଭୋଗ ହେଲା, ଏଠି ତ ଭୋଗ ହେଲା। ହଁ। ଏଇଟା ପକେଇଦେଲୁ। ହଁ। ଓಂ ଓಂ ଓಂ। ହଁ। ଓಂ ବିକ୍ଷଣମ ପ୍ରଖଣଶୈବ ତାଡ଼ନମ ଅବଗୁଣ୍ଠନମ ଧେନୁ ମୁଦ୍ରା ଅମୃତି କୃତ୍ୟ ମହାମୁଦ୍ରା ପରମିକଣାନ ଦର୍ଶୟେତ୍। ଧର୍ମାୟ ନମ, ଜ୍ଞାନାୟ ନମ, ବୈରାଗ୍ୟାୟ ନମ, ଐଶ୍ୱର୍ଯ୍ୟାୟ ନମ, ବ୍ରହ୍ମଣେ ନମ, ଶ୍ରୀ ମହାଲକ୍ଷ୍ମୀ ନମଃ। ଦୁଇ ଦେବତାଙ୍କୁ ଓ ଅମକ ଦେବତାଭ୍ୟ ଏଷ ଅମୃତ ନୈବେଦ୍ୟ ସ୍ୱାହା। ନୈବେଦ୍ୟାର୍ଥ ପ୍ରତି ପାତ୍ରୀ ଥବ ତ? ହଁ। ନୈବେଦ୍ୟାର୍ଥ ପ୍ରତି ମାଚମନ୍ୟଂ ସୁଧା ଗ୍ରାସ ମୁଦ୍ରାଂ ଦର୍ଶୟେତ୍। ଗ୍ରାସ ମୁଦ୍ରାଂ ଦର୍ଶୟେତ୍। ଏଇଟା ଗ୍ରାସ ମୁଦ୍ରା ଦର୍ଶୟେତ୍। ଓಂ ପ୍ରାଣାୟ ସ୍ୱାହା, ଓଂ ଅପାନାୟ ସ୍ୱାହା, ଓଂ ବ୍ୟାନାୟ ସ୍ୱାହା, ଉଦାନାୟ ସ୍ୱାହା, ଓଂ ସମାନାୟ ସ୍ୱାହା। ପ୍ରମୁଖ ନମଃ। ଗୁଆଟେ ପ୍ରମୁଖ ନମଃ। ଗୁଆଟେ। ହଁ, ପ୍ରମୁଖ ସେଠି ଗୁଆ ଥବ। ହଁ। ପ୍ରମୁଖ ନମ ପ୍ରମୁଖାର୍ଥ ପ୍ରତି ମାଚମନ୍ୟଂ ସ୍ୱଧା। ହଁ। ଅମକ ଦେବତା ଏସ ଚଣ୍ଡ ନୈବେଦ୍ୟଂ ସ୍ୱାହା। ଗୋଟେ ପତ୍ରରେ ଟିକେ କାଢ଼ିକିରି ସେ ନେଇକି ଦବ। ଚଣ୍ଡ। ଚଣ୍ଡ ନୈବେଦ୍ୟଂ ସ୍ୱାହା। ତଳେ ଥୋଇଲେ ବି ହବ? ନା, ତଳେ ଦିଅନ୍ତିନି ଚଣ୍ଡ। ଚଣ୍ଡ ନୈବେଦ୍ୟଂ ସ୍ୱାହା। ନୈବେଦ୍ୟାର୍ଥ ପ୍ରତି ସ୍ୱାହା। ନୈବେଦ୍ୟାର୍ଥ ପ୍ରତି ମାଚମନ୍ୟଂ ସୁଧା। ହଁ ହଁ। ତାପରେ ଧ୍ୟାନ ପୁଷ୍ପଂ ରୋହିତ। ତାପରେ ଧ୍ୟାନ ପୁଷ୍ପ କରିକି ଧ୍ୟାନ କର। ଦେବତା କରିଥିବ, ଗୋଟେ ପୁଷ୍ପାଞ୍ଜଳି ଦେବ ଆଉ କ'ଣ, ଧ୍ୟାନ ପୁଷ୍ପ ତାଙ୍କୁ ଆଉ କ'ଣ। ହଁ ହଁ। ଏ ହେଲା କଥା, ଇଏ ହେଲା ଆର ନିୟମ।